ພີ່ນ້ອງ ຫວນສູ່ວົງການອີກຄັ້ງກັບພະເອກໝໍລຳໃນຕຳນານ ຂວັນໄຊ ມະແສນ ພະເອກເຈົ້າບົດບາດແຫ່ງລະບຽບວາທະສິນ ບອກຈາກເພຈໝໍລຳ ລຸງສຸລິຍາວາທະສິນ ມາໂພສວ່າຈັ່ງຊີ້ລະ ຍິນດີຕ້ອນຮັບສິລະປິນບໍລົມມະຄູອີກໜຶ່ງທ່ານ ຊິມາເສີມທັບໃນລະດູການ 68-69 ພະເອກໃນຕຳນານ ຂວັນໄຊ ມະແສນ ເຂົ້າສັງກັດສິລະປິນຖິ່ນນາຄາ ໝໍລຳລຸງສຸລິຍາວາທະສິນ ຝາກແຟນໆຕິດຕາມດ້ວຍນະຄັບ ວ່າຊັ້ນວ່າ. ເປັນພະເອກເຈົ້າບົດບາດ ອູ້ຍ ແຕ່ຕະກີ້ຫຼິ້ນຢູ່ລະບຽບວາທະສິນ ບັດລາວໂສກນີ້ຈົນຄົນໄດ້ໄຫ້ນຳ ພີ່ນ້ອງ ສຽງດີດີ ແຕ່ງອົງຊົງຄຽງກະຫຼໍ່ຫຼໍ່. ໂອ້ຍ ຄັນແມ່ນລາວໄດ້ເປັນພະເອກຍຸກປັດຈຸບັນນີ້ ຂ້ອຍວ່າແມ່ນມາໄລນີ້ລົ້ນຄໍລົ້ນແຂນ ພີ່ນ້ອງ. ແຕ່ຕະກີ້ມາໄລມັນບໍ່ຫຼາຍຈັ່ງຊີ້ ຄັນມາຊຸມື້ນີ້ ໂອ້ຍ ຂ້ອຍຢ້ານມັນພວງບັກໃຫຍ່ເຕັມຝາເຮືອນນີ້ຢູ່ ພີ່ນ້ອງເອີຍ. ເລ່ນດີສົມບົດສົມບາດ ເປັນພະເອກຕະຫຼອດການຢູ່ລະບຽບວາທະສິນ ບໍ່ວ່າຊິເປັນເລື່ອງຕີນຊ້າງຢຽບປາກນົກ ໄຫໃຫຍ່ລົ້ນໄຫນ້ອຍບໍ່ເຕັມ ຂີ່ກະບອງແລກຊ້າງ ເປັນພະເອກຕະຫຼອດ ພີ່ນ້ອງ ເລ່ນດີດີ. ກະຍັງວ່າຕັ້ງແຕ່ຄູ່ກັນກັບນາງເອກເປົ້າລັດສະໝີ ລາວກະໄດ້ເລ່ນນຳເດ ໜ້ອຍວັດສະລິນໄດ້ເລ່ນນຳບໍ່ ນີ້ລະ ປະມານນີ້ລະ ພີ່ນ້ອງເອີຍ. ລາວໄດ້ເລ່ນກັບນາງເອກຫຼາຍຜູ້ຫຼາຍຄົນຢູ່ ແຕ່ວ່າລາວຫັ້ນເປັນພະເອກຕະຫຼອດ ເພາະວ່າລາວເລ່ນດີສົມບົດສົມບາດ ແລ້ວກໍໄປພັກຍົກຢູ່ດົມເຕີບ ບາດນີ້ກັບເຂົ້າມາສູ່ສິລະປິນຖິ່ນນາຄາ ໝໍລຳລຸງສຸລິຍາວາທະສິນ ໃນລະດູການ 68-69 ນີ້ ເຮົາກໍມາລໍຕິດຕາມຜົນງານກັນແລ້ວກັນເນາະ ກັບການກັບມາຂອງພະເອກໃນຕຳນານ ຂວັນໄຊ ມະແສນ ພີ່ນ້ອງເອີຍ. ສຽງອື່ນຄົນເກົ່າເວົ້າສູ່ຟັງ. ສະຫວັດດີຄັບ ສະຫວັດດີຄັບ.